ମାନେ ଆମର ପ୍ରସାଦରେ କଣ ରହି आज चूड़ा हंसा अच्छी सुजी खीरी अच्छी ସେଇଠୁ डालमा अच्छी आंबुल राई अच्छी ହଁ ତାହେଲେ ଏବେ ଡାଲମା ପ୍ରସ୍ତୁତି ବୋଧେ जय जगन्नाथ फ्रेंड्स आशा करछि आपण माने समस्ते भले थिबे। गतकाली आम गाँव में जन्माष्टमी बहुत आडंबर रे पालित हैला। 2025 मसीहार ये जन्माष्टमी को आमे टिके वर्धित आकार कलु बा टिके अधिक साजसजा प्रसाद सेवन व्यवस्था सहित सबकिछि जोग करागला। गाँव रे समस्त ग्रामवासी उत्साह एवं युव बंधु मानकर सहयोग रे बहुत सुरुखुर रे जन्माष्टमी पालित हैला। तो आज मो हाथ रोषेर ये स्पेशल वीडियो को आउथरे स्वागत करने सहित जन्माष्टमी किपरि साजसजार आम मैंने नियोजित थिलु एवं प्रसाद प्रस्तुति केमिति होतिला आपण माने समस्ते आगु को ये वीडियो रे देखिबे। तो बंधुगण आपण मैंने देखुं केमती परिवा कटा चली सहित धुआ भी चली बाल्टी जो आलू पूरेकी धोवा जाऊँच से होती पंचुआ जेजे। आम गाँव में जेकोसी आनुष्ठानिक कार्यक्रम हो विशेषकर मंदिर रे से सहयोग करती आगुरी भाई थिले सूर्या जेजे सी भी बहुत सहयोग करते पिला बेलू आम देखी आसचु। आ देखु स्क्रीन रे आप देखिपे आकाश केमती देखा गछ खरा टिके पड़ुची अधा खरा आधा छाई बहुत सुंदर लगुच। आ गाँव ये परिवेशटा बहुत बहुत आनंदमय सतरे। तो आपण मैंने देखिपे खीरी डाली सब प्रकार काजू
अमूल डालमा पाई डाली ये सबू ग्रोसरी जिनस आसी आइछि डालडा घी ठू आरंभ करी सबू प्रकार सामग्री सबू सजा है रखा जाइछि। आ किछ समय पर भाईना आसिले आरंभ हो प्रसाद प्रस्तुतिर बा प्रसाद रांधिबार कार्य। ମାନେ ଆମର ପ୍ରସାଦରେ କ'ଣ କ'ଣ ରହିଛି? ଆଜି ଚୁଡ଼ା ଘସା ଅଛି, ସୁଜି କ୍ଷୀରି ଅଛି, ସେଇଠୁ? ଡାଲମା ଅଛି, ଆମ୍ବୁଲ ରାଇ ଅଛି। ହଁ ତାହେଲେ ଏବେ ଡାଲମା ପ୍ରସ୍ତୁତି ବୋଧେ? ଆପଣମାନେ ଦେଖିପାରୁଛନ୍ତି ଡାଲମା ପ୍ରସ୍ତୁତ ଚାଲିଛି। ଏପଟେ ଭାଇନା ଆମର ଚୁଡ଼ା ଘସାରେ ଗୁଡ଼ ମିଶ୍ରଣ କରୁଛନ୍ତି। ଆମ୍ବୁଲ ରାଇ ହେବା ପାଇଁ ଆମ୍ବୁଲ ବି ପ୍ରସ୍ତୁତ ହେଇଛି। ଆପଣ ଦେଖିପାରୁଥିବେ ଆମ୍ବୁଲ କେମିତି ପାଣିରେ ବତୁରା ହେଇଯାଇଛି। ଚୁଡ଼ାରେ ଗୁଡ଼ ଭଲସେ ମିଶ୍ରଣ କରାଯିବ ଏବଂ ସେଇ ଚୁଡ଼ା ଘସାରେ ନଡ଼ିଆ, ଆମର ଏପଟେ ପୁରୀ ଜିଲ୍ଲାରେ ନଡ଼ିଆ ସବୁ ମେନୁରେ ରଖାଯାଇଥାଏ। ଡାଲମା ହେଉ ଚୁଡ଼ା ଘସା ହେଉ ଏଥିରେ ନଡ଼ିଆ ପଡ଼ିଲେ ତା'ର ଟେଷ୍ଟକୁ 2 ଗୁଣ କରିଥାଏ। ତ ନଡ଼ିଆ କୋରେଇବା କାର୍ଯ୍ୟରେ ଭାଇମାନେ ବ୍ୟସ୍ତ ଅଛନ୍ତି। ଆମର ଯେଉଁ କ୍ଷୀରି ଯେଉଁ ଥିଲା ଏବେ କ୍ଷୀରିର ପ୍ରସ୍ତୁତି ଶେଷ ହେଇଯାଇଛି। ତ ଏପଟେ ରାଧାକୃଷ୍ଣ ମନ୍ଦିରରେ ରବି ଭାଇଙ୍କ ଦ୍ୱାରା ଦୀପ ଆଳତି କରାଯାଉଛି। ପାଖରେ ଭକ୍ତବୃନ୍ଦ ଉପସ୍ଥିତ ଅଛନ୍ତି, ଆପଣମାନେ ଦେଖିପାରୁଥିବେ। ସେଇ ନଟବରଲାଲ ଶ୍ରୀକୃଷ୍ଣ ରାଧାଙ୍କ ସହିତ ବିଦ୍ୟମାନ ଅଛନ୍ତି ଏବଂ ତାଙ୍କର ଦୀପାଳତି କରାଯାଉଛି। ଏପଟେ ସଂକୀର୍ତ୍ତନ ମଣ୍ଡଳୀଙ୍କ ଦ୍ୱାରା ସଂକୀର୍ତ୍ତନ କରୁଛନ୍ତି। ଆମ ବଳଙ୍ଗାରୁ ଆସିଥିବା, ପୁରୀ ଜିଲ୍ଲା ବଳଙ୍ଗାରୁ ଆସିଥିବା କୀର୍ତ୍ତନ ମଣ୍ଡଳୀ।
ବନ୍ଧୁଗଣ ଆଶା କରୁଛି ଆପଣମାନେ ଏହି ଭିଡ଼ିଓକୁ ଶେଷ ପର୍ଯ୍ୟନ୍ତ ଦେଖିଥିବେ। ଭଗବାନ ଶ୍ରୀକୃଷ୍ଣଙ୍କର ଜନ୍ମତିଥିକୁ ଆମେ କିପରି ଭାବରେ ପାଳନ କଲୁ ଆପଣମାନେ ନିଶ୍ଚିତ ଭାବରେ ଭିଡ଼ିଓ ମାଧ୍ୟମରେ ଦେଖିଥିବେ। ଏ ଭିଡ଼ିଓକୁ ବହୁତ ବହୁତ ଭଲ ପାଇବା ଦେବେ ବୋଲି ଆଶା। ପୁଣି ଏକ ନେକ୍ସଟ ଭିଡ଼ିଓ ସହିତ ମୁଁ ଦେଖା ହେବି ବହୁତ ଜଲ୍ଦି। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧାକୃଷ୍ଣ।